ହ୍ୟାଲୋ, ହାଏ, ନମସ୍ତେ, କେନ୍ତା ଅଛନ୍ ସମସ୍ତେ? ମୁଇଁ ଆପଣଙ୍କ ପ୍ରିୟ ଲକି ଛୁରା, ମୋର୍ YT channel lucky ଛୁରା ଅଫିସିଆଲରେ ଆପଣମାନଙ୍କୁ ସ୍ୱାଗତ। ତ ଭିଡ଼ିଓ ଷ୍ଟାର୍ଟ କରିବା ପୂର୍ବରୁ ଆପଣମାନଙ୍କୁ ରିକ୍ୱେଷ୍ଟ କରାହଉଛେ କି ଭିଡ଼ିଓଟାକୁ ଫୁଲ୍ ଦେଖିବେ ଆଉ ଗୋଟେ ଲାଇକ୍, ଗୋଟେ କମେଣ୍ଟ, ଗୋଟେ ସେୟାର କରିବେ ଓ ଚ୍ୟାନେଲଟାକୁ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଆଗକେ ବହୁତ ଇଣ୍ଟରେଷ୍ଟିଂ ଭିଡ଼ିଓ ମାନେ, ଭ୍ଲଗ୍ ମାନେ ଡାଲମା, ତ ସପୋର୍ଟ ବନାଇ ରଖବାଟା କେବେ ନାଇଁ ଭୁଲବେ। ଚଲୋ ଷ୍ଟାର୍ଟ କର୍ମା ଭ୍ଲଗ୍ସଟା, let's begin. ତ ଛୋଟିଆ କ୍ଲିପ୍ରେ ଭିଡ଼ିଓରେ ଦେଖିଲେ ଆପଣମାନେ। ତ ଗାଇଜ୍, ଆଜି ହଉଛେ ରବିବାର। ମୁଇଁ ସକାଳୁ ସକାଳୁ ଇଟା ଉଠିକିନା କାମରେ ବାହାରି ପଡ଼ଲି, NREGS କାମରେ। ତ ଦେଖିପାରୁଥିବେ, ଇଟା ମୋର୍ ଦାଦା ପଛାଡ଼େ ବସିଛନ୍ ଆଉ ଇଟା ମୁଇଁ ବାଇକ୍ ଚଲଉଛେଁ। ତ ଇଟା ବର୍ତ୍ତମାନ ଆମେ ନଦୀ ଆଡ଼କୁ ଯାଉଛୁଁ ଖାଲ୍ କୁଡ଼ବାର୍ ଲାଗି କଛାର ସାଇଡ଼୍। ତ ଦେଖିପାରୁଥିବେ, ଆମର୍ ଇଟା କେନ୍ତା ରାସ୍ତା ଅଛେ, କଚ୍ଚା ରାସ୍ତା, ସାଇଡ଼୍ରେ ପୁରା କେନ୍ତା କୁହୁଡ଼ି ଚାପି ଦେଇଛେ। ଇଟା ମୋର୍ ଦାଦା ଏ, ଦେଖିପାରୁଥିବେ। ଦେଖିପାରୁଥିବେ ମୋର୍ କେନ୍ତା ଦିଶୁଛେ, ଇଟା ମୋର୍ ଦାଦା ରେଫା ଧରିକିନା ଯାଉଛନ୍, ଇଟା ମୁଇଁ ଯାଉଛେଁ। ଦେଖିପାରୁଥିବେ ଆଗକେ କେନ୍ତା କୁହୁଡ଼ି କାଣା ଅଛେ। ଇଟା ପହେଲାରୁ ଏକା ଗାଁ ବାଲେ ଆସିକିନା ଇଟା ଖାଲ୍ ମାନେ କୁଡୁଛନ୍। ଦେଖ, ସକାଳୁ ସକାଳୁ କେନ୍ତା ଭ୍ୟୁଜଟା ଇଟା, କୁହୁଡ଼ି ଚାରୁ ଆଡ଼କେ ପୁରା ଚାପି ନେଇଛେ। ବର୍ତ୍ତମାନ ନଦୀ ପୁଞ୍ଚିଲୁ, ଇଟା ମୋର୍ ଦାଦା ଆଉ ମୁଇଁ କିନା ଯାଉଛୁଁ ଖାଲ୍ କୁଡ଼ିବାର୍ ଲାଗି। ଦେଖିପାରୁଥିବେ ଆମର୍ ରେଫା ମାନେ। ସକାଳୁ ସକାଳୁ କେନ୍ତା ଲାଗୁଛେ ଦା, ଖାଲ୍ କୁଡ଼ି ଆସୁଛେ? ସକାଳୁ ତ ଥଣ୍ଡା ବହୁତ ହଉଛେ। ଖାଲ୍ କୁଡ଼ବାର୍ ମଜା ଗୁଟେ ଅଲଗା, ଦେଶୀ ପିଲା। ଆର୍ କେନ୍ତା, ଆଜି କେତେଟା ଖାଲ୍ କୁଡ଼ି ପାରବ ଦା? ଆଜି ତ 15-16ଟା କୁଡ଼ମୁ ବୋଲି ଭାବିଛେଁ। କେନ୍ଟା? ହଁ, ଏଇଟା କୁଡ଼। ଦେଖିପାରୁଥିବେ ଫ୍ରେଣ୍ଡସ୍, ଗ୍ରାମର ଲୋକମାନେ କେନ୍ତା ଖୋଲୁଛନ୍ ଖାଲ୍ ମାନେ। ଏଇଟା ଦେଖିପାରୁଥିବେ, ମୋର୍ ଦା ଆଉ ସେଆଡ଼େ ଅଛନ୍ ବାକି ଗ୍ରାମର ଲୋକମାନେ। ଏଇଟା ଦେଖ, ଖାଲ୍ ମାନେ କେନ୍ତା ଏନ୍ତା କୁଡ଼ା ହଉଛେ। ଦେଖିପାରୁଥିବ ଏଇଟା ଖାଲ୍। ସୋ ଫାଇନାଲି ଫ୍ରେଣ୍ଡସ୍, ଆମର୍ ଭ୍ଲଗ୍ଟା ଖତମ୍ ହେଇଗଲା। ତ ଆଜି ଭିଡ଼ିଓରେ ଏତ୍କି ହିଁ, ଫିର୍ ମିଲମା ନେକ୍ସଟ ଭ୍ଲଗ୍ରେ। ତ ଭିଡ଼ିଓ ଦେଖିଥିବାରୁ ସମସ୍ତଙ୍କୁ ଧନ୍ୟବାଦ। फिर मिलेंगे ନେକ୍ସଟ ଭିଡ଼ିଓରେ। Thanks to watching my YouTube channel Lucky Chhura Official.